हेलो एवरीवन वेलकम टू पके स्टडी एजुकेशन चैनल रे आपण माननकु स्वागत। तेबे आज आम डिस्कसन करबा ओपीएससी एएस परीक्षा पई ओडिया ग्रामर रो किछि सिलेक्टिव क्वेश्चन जहाँकि परीक्षा रे आसीबार संभावना बहुत रहउछि। तेनु वीडियो को प्रथम रु लास्ट पर्यंत देखंतु एवं जे माने हमर चैनल को एबे पर्यंत सब्सक्राइब करिनांती चैनल को सब्सक्राइब करबा सहित बेल आइकन को मध्ये प्रेस करि दियंतु जहा फଳରେ आपण लेटेस्ट नोटिफिकेशन जल्दी रु जल्दी पाई परिबे। तेबे चलंतु डिस्कसन को आरंभ करिबा। प्रथम क्वेश्चन देखा प्रथम क्वेश्चन आमर देछि अधिकरण कारक रे के विभक्ति हुए। तो देखो ऑप्शन देथिला चतुर्थी सप्तमी षष्ठी पंचमी। तो यार सठिक उत्तर होछि ऑप्शन बी सप्तमी विभक्ति होता है। तो देखो अधिकरण कारक क्या कहते जदि डेफिनेशन आम जाना तो क्रिया जो स्थान रे बा जो समय रे साधित हुए से समयर बा स्थानर अधिकरण कारक होता है। तो देखो अधिकरण कारक दुई प्रकार गोटे हूँ कालाधिकरण आ गोटे हूँ स्थानाधिकरण। तो कालाधिकरण आ स्थानाधिकरण रे आमर सप्तमी विभक्ति होता है। तो अधिकरण कारक रे आमर सप्तमी विभक्ति हुए। तो सठिक उत्तर होछि ऑप्शन बी। तो अधिकरण कारकर गोटे उदाहरण देखिबा गछरे पक्षीटी बसिछि गछरे पक्षीटी बसिछि। तो देखो ये आपंकर देछि गछरे। तो गछरे जोटा रही गोटे निर्दिष्ट स्थान को दर्शाऊँगी जहाँकि रे रही आप देखिए रे रही। तो रे अनुसार आप जानीपर टेबुल मुझे देखईदेवी। तो गछरे पक्षीटी बसिछि जहाँकि उदाहरण। तो गछ रे रे माने आपंकर बुझेला सप्तमी। तो टेबुलटा देखो टेबुल देखले आप इजिली जानीपर सप्तमी रे देखो रे रही। तो आप इजिली ये जानीपर जेटा सप्तमी। तो आपणकर कालाधिकरणे स्थानाधिकरणे सप्तमी हम। तो सेटा भल भाव मन रखिए। तो टेबुल आपको टेलीग्राम रे मु प्रोवाइड करदेवी सेटा देखिकी घोषिकी जी। तो नेक्स्ट देखा नेक्स्ट आप रही करण कारक रे केउ विभक्ति हुए। तो देखो ऑप्शन होता द्वितीय पंचमी सप्तमी तृतीया। तो समस्ते भल भाव मन रखु करण कारक रे सबुबले तृतीया विभक्ति हम। तो तृतीय समस्ते मन रखिए करण कारक रे तृतीया विभक्ति हम एवं अधिकरण कारक रे सबुबले सप्तमी विभक्ति हम। जहाँकि मन रखु भल भाव रे रही है जहाँकि माने संकेत जानीपर जे रे दुईटा रही जमीक आमर अधिकरण कारक रे रही जहाँकि आपको उदाहरण जो जनइली गछरे पक्षीटी बसी। तो गछ माने गोटे निर्दिष्ट स्थान को दर्शाऊला जहाँकि निर्दिष्ट स्थान रे रही जहाँकि स्थान अनुसार यहाँ सप्तमी है। किंतु एठारे देखो एठारे आपंकर रे रही जदि उदाहरण आम देखा करण कारक गोटे उदाहरण देखिले आम जानीपर। तो देखो प्रधानमंत्री विमान रे भुवनेश्वर गले। तो देखो ये विमान रे रहिले यहाँ हम आपंकर करण कारक जहाँकि तृतीय विभक्ति। तो आप समस्ते भल भाव मन रखु करण कारक रे सबुबले तृतीय विभक्ति हम। नेक्स्ट क्वेश्चन देखा नेक्स्ट क्वेश्चन आपंकर रही धन जीवन। तो देखो धन जीवन केउ समास। तो देखो ऑप्शन होता बहुब्रीहि दुगु कर्मधारय द्वंद्व। तो धन जीवनटा हूँ सब समस्ते भल भाव मन रखु धन जीवन हूँ द्वंद्व समास। तो आम द्वंद्व समास केमी जाना। तो देखो धन जीवन रे धन ओ जीवन। देखो धन जदि आम डिपार्ट करवा धन ओ जीवन धन ओ जीवन रे आपण जानीपर मझीरे जो रोचे आमर ओटा। तो से अनुसार आप जानीपर जे धन ओ जीवन माने ओ एवं जदि आमर किसी रहा जहाँकि संयोजक अव्यय जिते रतेबे आमर जो समासटा हम से समासटा हम द्वंद्व समास। तो समस्ते भल भाव मन रखु जिते कौन सी समास रे विग्रह वाक्य रे ओ एवं प्रभृति संयोजक अव्ययर व्यवहार हम सेतेबेले सेटा हम आमर द्वंद्व समास। उदाहरण देखिबा उदाहरण आम रही देखो धन जीवन भली आमर रहा खीरी पिठा। तो खीरी पिठा हूँ कहीं खीरी ओ पिठा जहाँकि हम खीरी पिठा। से भाव में आपंकर आउ गोटे उदाहरण देखा आउ गोटे उदाहरण हूँ पिता और माता कौन हम पिता माता या सहित आउ गोटे उदाहरण देखिले भल ओ मंद भल ओ मंद रे कौन हम भल मंद। तो एगुड़िक हूँ आमर द्वंद्व समास। तो द्वंद्व समास इजिली जानीपारे। तो द्वंद्व समासर आम डेफिनेसन जानी ना।
तो ଯେଉଁ ସମାସର ଦୁଇ ବା ତହିଁରୁ ଅଧିକ ପଦ ମିଳି ଏକ ପଦ ହୁଅନ୍ତି ଏବଂ ପ୍ରତ୍ୟେକ ସମସମାନ ପଦର ପ୍ରାଧାନ୍ୟ ରହେ ତାହାକୁ ଆମର ଦ୍ୱନ୍ଦ୍ୱ ସମାସ କହନ୍ତି। ତ ଏଠାରେ ଆପଣଙ୍କର ସଠିକ୍ ଉତ୍ତର ହେଉଛି ଅପସନ୍ ଡି। ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ନେକ୍ସଟ କ୍ୱେଶ୍ଚିନ୍ ଆମର ରହିଛି ଅପାଦାନ କାରକରେ କେଉଁ ବିଭକ୍ତି ହୁଏ? ତ ଦେଖନ୍ତୁ ଅପସନ୍ ଦେଇଥିଲା ପଞ୍ଚମୀ, ତୃତୀୟା, ସପ୍ତମୀ, ଦ୍ୱିତୀୟା। ତ ଅପାଦାନ କାରକରେ ଆମର ସବୁବେଳେ ପଞ୍ଚମୀ ବିଭକ୍ତି ହୋଇଥାଏ। ତ ସମସ୍ତେ ଭଲ ଭାବରେ ମନେ ରଖନ୍ତୁ, ଅପାଦାନ କାରକରେ ଆମର ପଞ୍ଚମୀ ବିଭକ୍ତି ହୋଇଥାଏ। ଯଦି ଆମେ ଉଦାହରଣ ଦେଖିବା, ବଡ଼ ଦେଉଳରୁ ପଥର ଖସିଲା, ବଡ଼ ଦେଉଳରୁ ପଥର ଖସିଲା। ତ ବଡ଼ ଦେଉଳରୁ ପଥର ଖସିଲା। ତ ଦେଖନ୍ତୁ ବଡ଼ ଦେଉଳ ଯେଉଁ ରହିଛି, ବଡ଼ ଦେଉଳ ହେଉଛି ଆପଣ ଜାଣିପାରୁଥିବେ ବଡ଼ ଦେଉଳରୁ ରୁ ରହିଛି, ଆପଣଙ୍କ ରୁଟା ଯେତେବେଳେ ଦେଖିବେ ରୁଟା ହେଉଛି ପଞ୍ଚମୀ। ତ ଅପାଦାନ କାରକରେ ସବୁବେଳେ ପଞ୍ଚମୀ ହେବ। ତ ରୁଟା ଆମେ ଦେଖିନେବା ଟେବୁଲରେ। ତ ଦେଖନ୍ତୁ ଟେବୁଲରେ ଆପଣଙ୍କର ରୁ କେଉଁଠି ରହିଛି? ପଞ୍ଚମୀ ରୁ। ତ ଆପଣ ଦେଖିପାରିଲେ ରୁ ରହିଛି ଆପଣଙ୍କର ପଞ୍ଚମୀରେ। ତ ଆପଣଙ୍କର ଉଦାହରଣ ଅନୁସାରେ ଆମେ ଜାଣିପାରିଲେ ଯେ ବଡ଼ ଦେଉଳରୁ ପଥର ଖସିଲା। ତ ରୁ ରହିଛି ଯେଉଁଟା ଆମର ହେଉଛି ଅପାଦାନ କାରକ, ଯାହାକି ବଡ଼ ଦେଉଳ ରୁ। ରୁ ମାନେ ଆମର ଏଠି ହେଇଛି ପଞ୍ଚମୀ ବିଭକ୍ତି। ତ ଆପଣ ଭଲ ଭାବରେ ମନେ ରଖନ୍ତୁ, ଯାହାକି ଆମର ଯେତେବେଳେ ପଞ୍ଚମୀ ବିଭକ୍ତି ହେବ ସେଠି ରୁ ଠାରୁ ଠୁ ରହିବ। ତ ବଡ଼ ଦେଉଳରୁ ପଥର ଖସିଲା, ଯାହାକି ରୁ ଯେଉଁ ରହିଛି ଏଇଟା ହେଉଛି ପଞ୍ଚମୀ ବିଭକ୍ତି, ଯାହାକି ଅପାଦାନ କାରକରେ ସବୁବେଳେ ପଞ୍ଚମୀ ବିଭକ୍ତି ହୋଇଥାଏ। ଆଉ ଗୋଟେ ଉଦାହରଣ ଯଦି ଆମେ ଦେଖିବା, ସୂର୍ଯ୍ୟରୁ କିରଣ ଝରୁଛି। ତ ସୂର୍ଯ୍ୟ ରୁ ଯେତେବେଳେ ରହିଲା ଆପଣ ଜାଣିପାରିଲେ ପଞ୍ଚମୀ। ତ ପଞ୍ଚମୀ ବିଭକ୍ତି ସବୁବେଳେ ଅପାଦାନ କାରକରେ ହିଁ ହୋଇଥାଏ। ତ ଭଲ ଭାବରେ ମନେ ରଖନ୍ତୁ, ଅପାଦାନ କାରକରେ ସବୁବେଳେ ପଞ୍ଚମୀ ବିଭକ୍ତି ହୋଇଥାଏ। ନେକ୍ସଟ ଦେଖିବା। ନେକ୍ସଟ ଆପଣଙ୍କର ରହିଛି ସମ୍ପ୍ରଦାନ କାରକରେ କେଉଁ ବିଭକ୍ତି ହୁଏ? ତ ସମ୍ପ୍ରଦାନ କାରକରେ ଆମର ଯେଉଁ ବିଭକ୍ତି ହୁଏ ଆମେ ଜାଣିବା। ତ ଦେଖନ୍ତୁ ସମ୍ପ୍ରଦାନ କାରକରେ ସବୁବେଳେ ଚତୁର୍ଥୀ ବିଭକ୍ତି ହୋଇଥାଏ। ତ ଚତୁର୍ଥୀ ସମସ୍ତେ ଭଲ ଭାବରେ ମନେ ରଖନ୍ତୁ, ସମ୍ପ୍ରଦାନ କାରକ ଯେତେବେଳେ ଦେବ ସେତେବେଳେ ଆପଣଙ୍କର ହେବ ଚତୁର୍ଥୀ ବିଭକ୍ତି। ଯଦି ଆମେ ଉଦାହରଣରେ ଜାଣିବା ତାହେଲେ ଇଜିଲି ଜାଣିପାରିବା। ତ ଦେଖନ୍ତୁ ସମ୍ପ୍ରଦାନରେ ମାନେ ଯେଉଁଟା ମାନେ ଦାନ କରୁଥିବେ ଆଉ ଆଣୁନଥିବେ ସେଇଟା ହେଉଛି ଆପଣଙ୍କର ସମ୍ପ୍ରଦାନ କାରକ, ଯାହାକି ଯେମିତିକି ଆମର ଦାନାର୍ଥେ ଚତୁର୍ଥୀ ଆପଣମାନେ ଭଲ ଭାବରେ ଜାଣିଥିବେ। ଦାନ ଅର୍ଥ ମାନେ ଟୋଟାଲ୍ ଆପଣ ଦାନ କରିଦେଉଥିବେ ଯେଉଁଟାକି ଆପଣ ଲେଉଟୁନଥିବେ। ଯେମିତିକି ଆମର ଉଦାହରଣ ଦେଖିବା, ପ୍ରଧାନ ଶିକ୍ଷକ ଛାତ୍ରକୁ ପୁରସ୍କାର ଦେଲେ। ପ୍ରଧାନ ଶିକ୍ଷକ ଛାତ୍ରକୁ ପୁରସ୍କାର ଦେଲେ। ତ ପ୍ରଧାନ ଶିକ୍ଷକ ଛାତ୍ରକୁ ପୁରସ୍କାର ଦେଲେ। ତ ଏଠି ଆପଣ କ'ଣ ଦେଖୁଛନ୍ତି, ଏଠି ଦାନ ହେଉଛି ମାନେ ଦାନଟା କମ୍ପ୍ଲିଟ୍ ହେଉଛି, ମାନେ ଦାନ ଯେଉଁଟା ମାନେ ଯେଉଁ ଛାତ୍ରକୁ ଯେଉଁ ପୁରସ୍କାରଟା ଦେଉଛନ୍ତି ଏଇଟା କମ୍ପ୍ଲିଟ୍ ସେ ଦେଇ ଦେଉଛନ୍ତି, ମାନେ ଆଉ ଟୋଟାଲ୍ ରିଟର୍ନ କରିବେନି। ତ ଏଠି ଆପଣଙ୍କର ହେବ ଚତୁର୍ଥୀ ବିଭକ୍ତି, ଦାନାର୍ଥେ ଚତୁର୍ଥୀ ହେଲା। କିନ୍ତୁ ଆଉ ଗୋଟେ ଏକ୍ଜାମ୍ପଲ୍ ଆମେ ଜାଣିବା ଯେ କେଉଁଠି ଦାନାର୍ଥେ ଚତୁର୍ଥୀ ହେବନି। ତ ଦେଖନ୍ତୁ ଦାନ ଯେଉଁଠି ରିଟର୍ନ ହେଇଯାଉଥିବ, ଆପଣ ଜାଣିଥିବେ ଧୋବାକୁ ଲୁଗା ଦିଅ। ତ ଯେଉଁଠାରେ କି ସମ୍ପ୍ରଦାନ କାରକ ହେବନି, କାରଣ କର୍ମ କାରକ ହେବ। କାରଣ ଲୁଗାଟା ମାନେ ଯେଉଁ ବ୍ୟକ୍ତିର ଅଧିକାର ଅଛି, ଯେହେତୁ ଲୁଗାଟା ସେ ସଫା କଲା ପରେ ରିଟର୍ନ କରିବ। ତ ଆପଣମାନେ ଜାଣିପାରୁଥିବେ ଦାନାର୍ଥେ ଚତୁର୍ଥୀ ହେବ ଯେଉଁଠାରେ କେବଳ ମାନେ ଦାନଟା କମ୍ପ୍ଲିଟ୍ ହେଉଥିବ। ତ ପ୍ରଥମେ ଆମେ ମନେ ରଖିବା କେଉଁ କାରକ ପାଇଁ କେଉଁ ବିଭକ୍ତି ହେବ। ତ ପ୍ରଥମେ ଟେବୁଲ ଅନୁସାରେ ଆମେ ମନେ ରଖିଦେବା, ଯାହାକି ପ୍ରଥମରୁ ସପ୍ତମୀ ପର୍ଯ୍ୟନ୍ତ ଯେଉଁ ରହିଛି ଟୋଟାଲ୍ ଆମେ ଦେଖିଦେବା, ତାପରେ କ୍ୱେଶ୍ଚିନ୍ ଗୁଡ଼ିକ ଡିସ୍କସନ୍ କରିବା। ତ ଦେଖନ୍ତୁ ପ୍ରଥମେ ଆପଣଙ୍କର ରହିଛି ପ୍ରଥମା। ତ ପ୍ରଥମାଟା ଆପଣଙ୍କର ଯେତେବେଳେ ବି ପ୍ରଥମା ଯେଉଁ ରହିଛି, ପ୍ରଥମାଟା ହେବ ଆପଣଙ୍କର କର୍ତ୍ତା କାରକ ଟାଇମ୍ରେ, ମାନେ ମନେ ରଖନ୍ତୁ କର୍ତ୍ତା କାରକ। ତ କର୍ତ୍ତା କାରକରେ ସବୁବେଳେ ହେବ ଆପଣଙ୍କର ପ୍ରଥମା ବିଭକ୍ତି। କର୍ତ୍ତା କାରକ ପାଇଁ ସବୁବେଳେ ପ୍ରଥମା ବିଭକ୍ତି ହେବ। ଏହା ସହିତ ଦ୍ୱିତୀୟ ବିଭକ୍ତି ଦେଖନ୍ତୁ, ଦ୍ୱିତୀୟ ବିଭକ୍ତି ଆପଣଙ୍କର ଯେଉଁଠି କର୍ମକାରକ ହେବ, କର୍ମକାରକରେ ସବୁବେଳେ ଦ୍ୱିତୀୟ ବିଭକ୍ତି ହେବ। ତୃତୀୟ ବିଭକ୍ତି ଦେଖନ୍ତୁ, ତୃତୀୟ ବିଭକ୍ତି ଆପଣଙ୍କର ହେବ କରଣ କାରକ ଟାଇମ୍ରେ, କରଣ କାରକ ଟାଇମ୍ରେ ସବୁବେଳେ ତୃତୀୟ ବିଭକ୍ତି ହେବ। ନେକ୍ସଟ ଦେଖନ୍ତୁ, ନେକ୍ସଟ ଆପଣ ରହିଛି ଚତୁର୍ଥୀ ବିଭକ୍ତି। ତ ଚତୁର୍ଥୀ ବିଭକ୍ତି ହେବ ଆପଣଙ୍କର ସମ୍ପ୍ରଦାନ କାରକ, ମାନେ ଦାନାର୍ଥେ ଚତୁର୍ଥୀ ମୁଁ କହିଥିଲି ଆପଣଙ୍କୁ। ସମ୍ପ୍ରଦାନ କାରକରେ ଆମର ଚତୁର୍ଥୀ ବିଭକ୍ତି ହେବ। ଏଠି ସମସ୍ତେ ଭଲ ଭାବରେ ମନେ ରଖନ୍ତୁ ସମ୍ପ୍ରଦାନ। ତ ସମ୍ପ୍ରଦାନ କାରକରେ ଆମର ଚତୁର୍ଥୀ ବିଭକ୍ତି ହେବ। ନେକ୍ସଟ ଦେଖନ୍ତୁ, ନେକ୍ସଟ ଆପଣଙ୍କର ରହିଛି ପଞ୍ଚମୀ। ତ ପଞ୍ଚମୀ କେଉଁଠି ହେବ? ତ ପଞ୍ଚମୀ ବିଭକ୍ତି ହେବ ଅପାଦାନ କାରକରେ, ଅପାଦାନ କାରକରେ। ତ ଅପାଦାନ କାରକରେ ହେବ ଆମର ପଞ୍ଚମୀ ବିଭକ୍ତି।
ଏହା ସହିତ ମନେ ରଖନ୍ତୁ ଷଷ୍ଠୀ ବିଭକ୍ତି ହେବ ଆମର କେବଳ ସମ୍ବୋଧ ପଦ ଠାରେ ସମ୍ବୋଧ ପଦ ଠାରେ। ଏହା ସହିତ ମନେ ରଖନ୍ତୁ ସପ୍ତମୀ ବିଭକ୍ତି ହେବ ଆମର ସବୁବେଳେ ଅଧିକରଣ କାରକରେ ଅଧିକରଣ କାରକରେ ଆମର ସବୁବେଳେ ସପ୍ତମୀ ବିଭକ୍ତି ହେବ, ଯାହାକି ମୁଁ ଅଲରେଡ଼ି ଡିସ୍କସନ୍ କରିଥିଲି। ତ ଆମର ଯେଉଁ ପଏଣ୍ଟ ମେନ୍ ପଏଣ୍ଟ ଗୁଡ଼ିକ ଥିଲା ଯାହାକି ମୁଁ ଡିସ୍କସନ୍ କରାଇଦେଲି, ସେଥିରେ ମଧ୍ୟ ଆମେ ଦେଖିନେବା ବଚନ ଗୁଡ଼ିକ। ତ ଦେଖନ୍ତୁ ପ୍ରଥମରେ ସବୁବେଳେ ରହିବ ଟି ଟାଏ ଏ, ଦ୍ୱିତୀୟରେ ରହିବ ସବୁବେଳେ କି କୁ ଙ୍କୁ ଟାକୁ ଟିକୁ, ଏହା ସହିତ ତୃତୀୟରେ ରହିବ ରେ ଦ୍ୱାରା, ଏହା ସହିତ ରହିବ ଚତୁର୍ଥୀରେ ରହିବ ଆପଣଙ୍କର କୁ ପାଇଁ ନିମିତ୍ତ, ଏହା ସହିତ ପଞ୍ଚମୀରେ ରହିବ ରୁ ଠାରୁ ଠୁଁ, ଷଷ୍ଠୀରେ ରହିବ ର କ କର ଟିର ଟାର, ସପ୍ତମୀରେ ରହିବ ରେ ଠାରେ। ଏହା ସହିତ ବହୁବଚନ ମଧ୍ୟ ରହିଛି। ତ ବହୁବଚନ ମଧ୍ୟ ଆପଣମାନେ ଦେଖିନେବେ, ଯାହାକି ଆପଣଙ୍କର ଏକ ବଚନ ଦେଖିଲେ ଆପଣ ଇଜିଲି ଜାଣିପାରିବେ, ବହୁବଚନ ମଧ୍ୟ ଟୋଟାଲ୍ ଦେଖିପାରିବେ। ତ ନେକ୍ସଟ କ୍ୱେଶ୍ଚିନ୍ ଉପରକୁ ଯିବା, କ୍ୱେଶ୍ଚିନ୍ ଡିସ୍କସନ୍ କରିବା। ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ନେକ୍ସଟ କ୍ୱେଶ୍ଚିନ୍ ଆମର ରହିଛି ପଦ୍ମନାଭ କେଉଁ ସମାସ? ତ ଦେଖନ୍ତୁ ପଦ୍ମନାଭଟା ଆମର ସବୁବେଳେ ବହୁବ୍ରୀହି ସମାସ। ବହୁବ୍ରୀହି ସମାସ କେମିତି ହେଲା ଉଦାହରଣରେ ଜାଣିବା। ତ ଦେଖନ୍ତୁ ଆମର ଯେଉଁ ରହିଛି ପଦ୍ମନାଭକୁ ଯଦି ଆମେ ପାର୍ଟ କରିବା ପଦ୍ମନାଭିରେ ଯାହାର, ତ ଦେଖନ୍ତୁ ସବୁବେଳେ ମନେ ରଖନ୍ତୁ ବହୁବ୍ରୀହି ସମାସ କେମିତି ହେଲା। ତ ବହୁବ୍ରୀହି ସମାସର ଆମେ ଡେଫିନେସନ୍ ପ୍ରଥମେ ଜାଣିବା। ତ ଯେଉଁ ସମାସରେ ସମସ୍ତ ପଦ ସମସ୍ୟମାନ ପଦମାନଙ୍କ ମଧ୍ୟରୁ କାହାରି ଅର୍ଥକୁ ନ ବୁଝାଇ ଅନ୍ୟକୁ ବୁଝାଏ ତାହାକୁ ବହୁବ୍ରୀହି ସମାସ କହନ୍ତି। ଯେମିତିକି ଆମର ଦେଖିଲେ ବହୁବ୍ରୀହି ସମାସରେ ଅକ୍ଷି ଶବ୍ଦରେ ଆମର ଅକ୍ଷ ହୁଏ ଏବଂ ନାଭି ଶବ୍ଦରେ ନାଭରେ ପରିଣତ ହୁଏ। ଯେମିତିକି ଆମର ଏଠି ଦେଇଛି କ'ଣ ପଦ୍ମନାଭ। ତ ପଦ୍ମନାଭଟାକୁ ଯଦି ଆମେ ପାର୍ଟ କରିବା ପଦ୍ମନାଭିରେ ଯାହାର, ତ ପଦ୍ମନାଭିରେ ଯାହାର, ତ ଏଠି ଆପଣ ଦେଖୁଛନ୍ତି ନାଭି ରହିଛି, ତ ଏଇଟା କ'ଣ ହେଲା ପଦ୍ମନାଭ ହେଇଗଲା। ପଦ୍ମନାଭିରେ ଯାହାର, ତ ଏଇଟା ହେଲା ପଦ୍ମନାଭ, ତ ଯାହାକି ବହୁବ୍ରୀହିର ଉଦାହରଣ। ତ ଆପଣମାନେ ଜାଣିପାରୁଥିବେ ସବୁ ଭଲ ଭାବରେ। ଗୋଟେ ଯଦି ଆମେ ଅଲଗା ଯଦି ଉଦାହରଣ ଦେଖିବା ବିରୂପ ଅକ୍ଷି ଯାହାର, ବିରୂପାକ୍ଷ, ତ ବିରୂପାକ୍ଷରେ ଆପଣ ଦେଖୁଛନ୍ତି କ'ଣ ବିରୂପାକ୍ଷ ରହିଲା। ତ ମୁଁ କ'ଣ କହିଥିଲି ଅକ୍ଷି ଶବ୍ଦ ଜାଗାରେ ଅକ୍ଷ ହେବ। ତ ଦେଖନ୍ତୁ ବିରୂପାକ୍ଷ ଯେଉଁ ରହିଛି, ବିରୂପାକ୍ଷଟାକୁ ଯଦି ଆମେ ଡିପାର୍ଟ କରିବା ବିରୂପ ଅକ୍ଷି ଯାହାର, ତ ଅକ୍ଷି ଜାଗାରେ କ'ଣ ହେଲା, ଅକ୍ଷି ଜାଗାରେ ଆପଣଙ୍କର ଅକ୍ଷ ହେଲା, ଯାହାକି ବହୁବ୍ରୀହି ସମାସର ଉଦାହରଣ। ତ ସମାସର ମଧ୍ୟ ଆମେ ଡେଫିନେସନ୍ ମନେ ରଖିବା। ପରସ୍ପର ସମ୍ବନ୍ଧ ଥିବା ଦୁଇ ବା ତତୋଧିକ ପଦକୁ ଏକ ପଦରେ ପରିଣତ କରିବାର ନାମ ହେଉଛି ସମାସ। ଉଦାହରଣ ଯଦି ଆମେ ଦେଖିବା ପୁତ୍ର ନିମିତ୍ତ ଶୋକ, ପୁତ୍ର ଶୋକ, ସେମିତି ଆମର ଏଇଟା ଉଦାହରଣରେ ଆମେ ଜାଣିପାରିଲେ ଯେ ପଦ୍ମନାଭଟା ହେଉଛି ଆମର ବହୁବ୍ରୀହି ସମାସ। ତ ବହୁବ୍ରୀହି ସମାସ ମଧ୍ୟ ମୁଁ ଆପଣଙ୍କୁ ଉଦାହରଣ ମାଧ୍ୟମରେ ଜଣାଇଲି। ଆଉ ଯଦି ଆପଣ କିଛି ଉଦାହରଣ ଜାଣିଛନ୍ତି କମେଣ୍ଟରେ ମଧ୍ୟ ମେନସନ୍ କରିପାରିବେ। ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ନେକ୍ସଟ କ୍ୱେଶ୍ଚିନ୍ ଆମର ରହିଛି କର୍ମକାରକରେ କେଉଁ ବିଭକ୍ତି ହୁଏ? ତ ଦେଖନ୍ତୁ କର୍ମକାରକରେ ମୁଁ ଅଲରେଡ଼ି ସବୁ କହିଦେଇଛି, ତ ମନେ ରଖିପାରିବେ। ତ କର୍ମକାରକରେ ସବୁବେଳେ ଆମର ଦ୍ୱିତୀୟ ବିଭକ୍ତି ହୋଇଥାଏ। ତ ଦେଖନ୍ତୁ କର୍ମକାରକରେ ଦ୍ୱିତୀୟ ବିଭକ୍ତି କେମିତି ହୋଇଥାଏ ଉଦାହରଣ ମାଧ୍ୟମରେ ଜାଣିବା। ଲୋକଟି ବଜାର ଯାଉଛି, ତ ଲୋକଟି ବଜାର ଯାଉଛି ଯେଉଁ ରହିଛି, ତ ବଜାର ପାଖରେ ବଜାର କୁ ରହିଛି, ଯାହାକି ଉହ୍ୟ ରହିଛି। ତ କୁଟା ଆପଣଙ୍କର କ'ଣ, କୁଟା ହେଉଛି ଆପଣଙ୍କର ଦ୍ୱିତୀୟ ବିଭକ୍ତି। ଆମେ ଟେବୁଲ ମାଧ୍ୟମରେ ମଧ୍ୟ ଜାଣିପାରିବା। ତ ଟେବୁଲ ଦେଖିବା। ତ ଦେଖନ୍ତୁ ଆପଣଙ୍କର କୁଟା କେଉଁଠି ରହିଛି, ଦ୍ୱିତୀୟ ବିଭକ୍ତିରେ ରହିଛି, ଯାହାକି କର୍ମକାରକରେ ସବୁବେଳେ ମୁଁ କହିଛି ଦ୍ୱିତୀୟ ବିଭକ୍ତି ହେବ। ତ ଆଉ ଗୋଟେ ଉଦାହରଣ ମଧ୍ୟ ଦେଖିବା। ଉଦାହରଣ ଆଉ ଗୋଟେ ଦେଖିଲେ ଜାଣିପାରିବା। ମୁଁ ବିଦ୍ୟାଳୟକୁ ଯାଉଛି, ତ ମୁଁ ବିଦ୍ୟାଳୟକୁ ଯାଉଛି କୁ ରହିଲା। ତ ଆପଣମାନେ ଜାଣିପାରୁଥିବେ କର୍ମକାରକରେ ସବୁବେଳେ ଦ୍ୱିତୀୟ ବିଭକ୍ତି ହେବ। ତ କୁଟା ହେଉଛି ଆମର ଦ୍ୱିତୀୟ। ତ ସମସ୍ତେ ଭଲ ଭାବରେ ମନେ ରଖନ୍ତୁ କର୍ମକାରକରେ ସବୁବେଳେ ଦ୍ୱିତୀୟ ବିଭକ୍ତି ହେବ। ନେକ୍ସଟ ଦେଖିବା। ନେକ୍ସଟ କ୍ୱେଶ୍ଚିନ୍ଟି ଆପଣଙ୍କର ରହିଛି ପ୍ରତିଭା କି ପ୍ରକାର ଶବ୍ଦ? ତ ଦେଖନ୍ତୁ ପ୍ରତିଭାଟା ସବୁବେଳେ ଆମର ସମସ୍ତେ ଭଲ ଭାବରେ ମନେ ରଖନ୍ତୁ ତତ୍ସମ ଶବ୍ଦ। ପ୍ରତିଭାଟା ହେଉଛି ଆମର ତତ୍ସମ ଶବ୍ଦ। ଯଦି ତତ୍ସମ ଶବ୍ଦ ଗୁଡ଼ିକ କ'ଣ, ତ ତତ୍ସମ ଶବ୍ଦ ଗୁଡ଼ିକ ସଂସ୍କୃତରୁ ଅବିକଳ ଭାବରେ ଆନିତ, ମାନେ ସଂସ୍କୃତର ଯେଉଁ ଶବ୍ଦ ଗୁଡ଼ିକ ରହିଛି ସେଗୁଡ଼ିକ ସେମ୍ ଟୁ ସେମ୍ ଆମର ରହିଛି, ଯାହାକି ତତ୍ସମ ଶବ୍ଦ। ତ ସମସ୍ତେ ଭଲ ଭାବରେ ମନେ ରଖନ୍ତୁ। ଆଉ ଗୋଟେ ଉଦାହରଣ ଗୁଡ଼ିକ ମାଧ୍ୟମରେ ମଧ୍ୟ ଆମେ ଦେଖିପାରିବା। ଯେମିତିକି ଆମର ରହିଛି ଅଗ୍ନି,
अग्नि अहि यह सहित आनंद पिता एगुड़िक हूँ आमर तत्सम शब्द। नेक्स्ट देखिए नेक्स्ट क्वेश्चन आम रही आकंठ। तो देखो पचारि आकंठ केउ समास। तो ऑप्शन ए अव्ययीभाव द्वंद्व कर्मधारय दुगु। तो एठारे सठिक उत्तर होउछि आकंठटा होउछि हमर अव्ययीभाव समास। तो अव्ययीभाव समास केमिति हला आमे तार डेफिनेशन माध्यम रे जानि परिबा। तो अव्ययीभाव समास कोन? तो प्रथमे आपण जानतु भला भाबरे। तो जेउ समास रे अव्यय पद पूर्व पद भाव रे रही अन्य पद सहित समास होइथाय ओ तहिरे अव्ययर अर्थ प्राधान्य ताकू अव्ययीभाव समास कुहा जाय। तो देखो एठी आपणकर कोन देछि आकंठ। आकंठटा केमिति हबो? तो कंठ पर्यंत कंठ पर्यंत देखिले। तो कंठ पर्यंत आपणकर पर्यंतटा हूँ आप जापर अव्यय पद। एटा हूँ अव्यय पद। तो आप जापर जे एटा सहजरे जे अव्ययीभाव समास। आकंठटा हूँ आमर अव्ययीभाव समास। आउ गोटे उदाहरण देखिले आम जापर। तो देखु प्रतिहिंसा तो प्रतिहिंसा आपणकर प्रथमे रही प्रतिटा हूँ कौन? अव्यय पद जहाँकि अव्ययीभाव समास। तो सब मन रखु जिते अव्यय पद जिते माने अव्यय पद जिते भी रमास से हम आमर अव्ययीभाव समास। नेक्स्ट देखिए नेक्स्ट आप रही हरिहर केउ समास। तो देखो हरिहरटा आमर सब मन रखु द्वंद्व समास। तो द्वंद्व समास विषय में मुझे डिस्कसन करी। तो आपण मैंने जानीपर जहाँकि हरिहरटा हूँ आमर द्वंद्व समास। तो ऑप्शन डी हूँ करेक्ट आंसर। तो आप प्रीवियस रु जानीपर जे केमिति हला माने आमर द्वंद्व समास। नेक्स्ट देखिए नेक्स्ट आप रही ढांकुणी की प्रकार शब्द। तो देखो ऑप्शन ए देशज प्राकृत तद्भव पाली। तो देखो ढांकुणी शब्दटा हूँ आमर देशज शब्द। तो देशज शब्द आम केमिति जानीपर? तो देखो जनसाधारण द्वारा सृष्टि होइतिबा शब्द जहाँ भाषा रे काल काल धरी प्रचलित होबार लागे ताहाको आमर कौन कह जाए? ताहाको आमर देशज शब्द कह जाए। जेमिति कि आमर उदाहरण यदि जानिबा ताटिया ढोल बेंट। तो एगुड़ी हूँ आमर कौन? देशज शब्द। तो देशज शब्द उपरे मु टोटाल माने वीडियो करिछि जहाँकि आपण माने देखिपारे शब्द उपरे जो रही आमर देशज वैदेशिक टोटाल ता उपरे वीडियो रही डिस्क्रिप्शन में मु लिंक देदेवी। आप टोटाल से गुड़िक देखिक जापर जहाँकि पूरा सिलेक्टिव सबुतक शब्द रही जहाँकि आप परीक्षा जो गुड़िक आसला भली। तो से गुड़िक डिस्क्रिप्शन आपको लिंक मिल से आप देखिपारे। नेक्स्ट देखिए नेक्स्ट आप रही क्वेश्चन टी हस्ती की प्रकार शब्द। तो देखो हस्तीटा आमर सब तत्सम शब्द। तो हस्तीटा तत्सम शब्द कौन पे है? तो तत्सम माने आप देखो तत्सम शब्द ये यार अर्थ हो पूर्वर अर्थात संस्कृत शब्द गुड़िक जमी माने अविकल भाव जो गुड़िक रही है से गुड़िक हूँ आमर कौन? तत्सम शब्द जहाँकि मैं अलरेडी कही। तो हस्तीटा हूँ आमर तत्सम शब्द। नेक्स्ट देखिए नेक्स्ट आप रही मनोही की प्रकार शब्द। तो देखो मनोहीटा हूँ आमर देशज शब्द। तो यहाँ मोस्ट इंपोर्टाट ये भल भाव मन रखिए नोट डाउन करदेवे। तो मनोही हूँ आमर देशज शब्द। तो ऑप्शन ए हूँ करेक्ट आंसर। नेक्स्ट देखिए नेक्स्ट आप रही नदीर जल मधुर। तो ये देती कौन? वाक्य थिबा नदीर केउ विभक्ति। तो देखो नदीर रटा सब षष्ठी विभक्ति मन रखु। तो जहाँकि षष्ठी विभक्ति केमिति जेमिति कि आप मन रखिए षष्ठी विभक्ति कौन कौन रही प्रथमे कहीदे र क अंकर टीर टार हेले एटा षष्ठी विभक्ति हम। तो नदी रही माने षष्ठी। तो सठिक उत्तर होची ऑप्शन ए। तो समस्ते भल भाव मन रखु नदीर हूँ षष्ठी विभक्ति। नेक्स्ट देखिए नेक्स्ट आमर क्वेश्चन टी रही निरपेक्ष। तो निरपेक्ष शब्दर विपरीत शब्दटा पचारि। तो निरपेक्षर सब हम सापेक्ष। तो निरपेक्ष शब्दर विपरीत शब्दटी हूँ सापेक्ष। तो सठिक उत्तर होची ऑप्शन बी। तो देखो आपणकर जो विपरीत शब्द जो रही सिलेक्टिव विपरीत शब्द जहाँकि मोर माने चैनल आपको 2 ରୁ 3टी वीडियो मिल जाव जहाँकि विपरीत शब्द उपरे टोटाल तार मु डिस्क्रिप्शन में लिंक देदेवी। आपण मैंने से गुड़िक देखिए जापर जहाँकि सिलेक्टिव रही। नेक्स्ट देखिए नेक्स्ट आप क्वेश्चन टी रही हताश केउ समास। तो देखो हताशटा हूँ आमर बहुव्रीहि समास। तो हताशटा केमिति बहुव्रीहि समास है जानतु। प्रथमे बहुव्रीहि समासर डेफिनेशन आउ थे कहीदे आप मन रखु जो समास समस्त पद समस्यमान पद मानक मध्यरु काहारी अर्थ को न बुझाई अन्य को बुझाए
ତାହାକୁ ଆମର ବହୁବ୍ରୀହି ସମାସ କହନ୍ତି। ଯଦି ଆମେ ଦେଖିବା ଏଠି କ'ଣ ଦେଇଛି, ଏଠି ଆପଣଙ୍କୁ ଦେଇଛି ହତାଶ। ତ ହତାଶଟା କ'ଣ ହେଉଛି? ହତାଶଟା ହେଉଛି ହତ ହୋଇଛି ଆଶା ଯାହାର, ହତ ହୋଇଛି ଆଶା ଯାହାର। যদি আমি দেখুছে হত হয়েছি আশা যাহার হলে আমার হচ্ছে এটা কোণ হতাশ। তো হতাশটা আপনার জাঁপারে আমি যেতে পাঠ করলে এটা হচ্ছে বহুব্রীহি সমাসর লক্ষণ। তো আপনার মানে জাঁপারে ইজিলি, যেমিতিকি মু বহুব্রীহি সমাস উপরে প্রিভিয়সরে কইলি এই ভিডিওরে। তো আপনার মানে সেটা দেখলে জাঁপারে যে বহুব্রীহি সমাসরে কেমিতি হুয়ে। তো হতাশটা হচ্ছে সবুলে বহুব্রীহি সমাস। নেক্সট দেখা, নেক্সট আপনার কোশ্চিনটি রয়েছে পক্ষপাত। তো দেখুন পক্ষপাত শব্দর বিপরীত শব্দ পচারিছি। তো পক্ষপাতর হব নিরপেক্ষ। তো সঠিক উত্তর হচ্ছে অপশন এ। নেক্সট কোশ্চিন দেখা, নেক্সট কোশ্চিনটি আপনার দিয়েছি ঘর দ্বার কেউ সমাস। তো দেখুন ঘর দ্বার দিয়েছি আপনার যা কি সমাস পচারিছি কেউ সমাস। তো অপশন হয়েছিল দুগু, দ্বন্দ্ব, বহুব্রীহি, অব্যয়ভাব। তো দেখুন ঘর দ্বার, তো ঘর দ্বারটা সবুলে দ্বন্দ্ব সমাস। আউথরে মধ্যে মু ডেফিনেসন কহিদেউছি দ্বন্দ্ব সমাসর, মনে রাখন্তু দ্বন্দ্ব সমাসর ডেফিনেসনটি হচ্ছে যে সমাসরে দুই বা তহিঁরু অধিক পদ মিলি এক পদ হুয়ন্তি এবং প্রত্যেক সমস্যামান পদর প্রাধান্য রহে তাহাকু দ্বন্দ্ব সমাস কহନ୍ତି। হ্যাঁ, সমস্তে ভাল ভাবে মনে রাখন্তু যেতবে আমার দ্বন্দ্ব সমাস কেমিতি জাঁবে, সহজে আপনার দ্বন্দ্ব সমাসকে জাঁপারে যা কি সংযোজক অব্যয় যেতবে ব্যবহার হইব। মানে আপনার দেখুন ঘর দ্বার, তো ঘর দ্বার কোণ রহিলা ঘর ও দ্বার। তো ঘর ও দ্বার মধ্যে ওটা রয়েছে গোটে সংযোজক অব্যয়। তো সংযোজক অব্যয় যেতবে শব্দ মঝিরে থিব সেতবে আপনার ইজিলি জাঁপারে যে সেটা হচ্ছে আমার দ্বন্দ্ব সমাস। যেমিতিকি আমার ও এবং, তো এই দুইটাক আপনার ম্যাক্সিমম টাইম যেতবে বি দেখবে শব্দ মঝিরে সেতবে আরামসে আপনার মানে দেখুন ও এবং উহ্য থিব, মানে জনা পড়বনি যেমনি আমার ঘর দ্বারে ওটা উহ্য রয়েছে। সেমিতি যদি আপনার এবং যদি উহ্য থিব তাহলে আপনার ইজিলি জাঁপারে যে সেটা হচ্ছে আমার দ্বন্দ্ব সমাস। তো সমস্তে ভাল ভাবে মনে রাখন্তু সংযোজক অব্যয়র নিশ্চিত ব্যবহার হয়েছিল দ্বন্দ্ব সমাসে। তো আপনার জাঁপারে ইজিলি যে সেটা হচ্ছে আমার দ্বন্দ্ব সমাস। তো ঘর দ্বারাটা হচ্ছে আমার দ্বন্দ্ব সমাস। নেক্সট দেখা, নেক্সট আমার কোশ্চিনটি রয়েছে ধন জীবন। তো ধন জীবন কেউ সমাস? তো দেখুন ধন জীবনটা হচ্ছে আপনার দ্বন্দ্ব সমাস। তো আপনার জাঁপারে ধন ও জীবন, ধন ও জীবন। তো ধন ও জীবন হলে আমার হচ্ছে ধন জীবন। তো ওটা রয়েছে, তো আপনার জাঁপারে যে এটা হচ্ছে দ্বন্দ্ব সমাস। নেক্সট দেখা, নেক্সট আমার রয়েছে পদ্মাক্ষ। তো দেখুন পদ্মাক্ষ যে রয়েছে, পদ্মাক্ষটা আপনার মোস্ট ইম্পর্টাট যা কি আপনার মোস্টলি পরীক্ষার মধ্যে পচারি পারে। তো পদ্মাক্ষটা হচ্ছে বহুব্রীহি সমাস। তো বহুব্রীহি সমাস অলরেডি মু ডেফিনেসন সহিত ডিসকসন মধ্যে উদাহরণ করেছি। তো আপনার মানে সেটা দেখিপারে জাঁপারে। তো বহুব্রীহি সমাস কেমিতি হল? তো দেখুন পদ্ম পরি অক্ষি যাহাঙ্কর সে। তো পদ্ম পরি অক্ষি যাহাঙ্কর সে। তো দেখুন পদ্ম পরি অক্ষি যাহাঙ্কর সে। তো পদ্ম পরি অক্ষি যাহাঙ্কর সে হচ্ছেন পদ্মাক্ষ। তো অক্ষি দেখুন অক্ষিটা সবুলে মুঝে আগর যে বহুব্রীহি সমাসরে নাভি জায়গায় নাভ হব, অক্ষি জায়গায় অক্ষ হব। তো পদ্মাক্ষ অছি। তো আপনার এটি দেখুন অক্ষি, পদ্ম পরি অক্ষি যাহাঙ্কর সে হচ্ছেন পদ্মাক্ষ। তো অক্ষি জায়গায় কোণ হল? অক্ষ হয়ে গলা। তো আপনার মানে সেথু জাঁপারে যে এটা হচ্ছে বহুব্রীহি সমাস। তো মু অলরেডি যেগুলা কইছি আপনার সেগুলো নোট ডাউন করতু এবং টেলিগ্রামে আপনার টোটাল কমপ্লিট পিডিএফ মিলিଯିବ যাকি আপনার ডেসক্রিপশন যে করেছি মু সেটা মধ্যে আপনার জাঁপারে, মনে রখিপারে। বহুত ইজিলি মধ্যে মু বুঝাইছি। আপনার যদি কিছু ডাউট হব মধ্যে আপনার কমেন্টরে মেনশন করে। তো দেখুন এটার আপনার আনসর হব বহুব্রীহি সমাস, যা কি পদ্মাক্ষটা হচ্ছে বহুব্রীহি সমাস। তো পদ্মাক্ষর যেতবে আপনার ডিপার্ট করবে পদ্ম পরি অক্ষি যাহাঙ্কর সে হচ্ছেন পদ্মাক্ষ, অক্ষিটা হয়ে গলা অক্ষ। তো সেই অনুসারে আপনার জাঁপারে যে এটা হচ্ছে বহুব্রীহি সমাস। তো টোটাল যে কোশ্চিন গুড়িক মানে সিলেক্টিভ কোশ্চিন গুড়িক মু আনিলি আপনার এএসও পরীক্ষা যা কি সিলেক্টিভ কোশ্চিন। তো সেগুড়িক মু ডিসকসন করে সারিছি। মু আশা করছি আপনার এই ভিডিওটি নিশ্চিন্ত ভাল লাগবে। যদি ভিডিওটি ভাল লাগিব লাইক করবে, কমেন্ট করবে, সাংগମାନଙ୍କ মধ্যে অধিকরু অধিক সেয়ার করবে। আর যদি আপনার এইভাবে ভিডিও চাহুଛନ୍ତି নিশ্চিন্ত কমেন্টরে মেনশন করতু, যাফଳରେ মু এইভাবে ভিডিও আপনার নিয়ে আসবি যা কি আপনার এসব পরীক্ষা বহুত লাভদায়ক হব। তো বর্তমান ভিডিওরে এতিকি, দেখিথিবারু ধন্যবাদ। জয় জগন্নাথ।